ဆရာ ပေါင်စန်းမွန်ကတော့ ဒီ ဒင်လုံးရွာ ကက်သလစ် အသင်းတော်ရဲ့ အသင်းအုပ်ပေါ့ လုပ်နေတဲ့ ဆရာ ဖြစ်ပါတယ်။ ဟို brother တို့ father တို့တော့ မဟုတ်ဘူးပေါ့။ အသင်းအုပ် လူကြီး elders။ နောက်ပြီးတော့ သူတို့ ခဏနေကြရင်တော့ ကျွန်တော်တို့ သူသိချင်တာ သူ့ဟာကတော့ နောက်မှ နားထောင်မယ်။ လောလောဆယ် သူသိချင်တာက ဒီထဲက လူတွေက ဘယ်သူတွေလဲဆိုတာကို သူသိချင်တယ်။ ပထမဆုံး တန်မိုးနဲ့ ဒီ embassy အုပ်စုကတော့ ခဏခဏ တွေ့နေကြ။ ပြီးရင် ဦးတင်မောင်ဝင်း အားလုံး ဦးတင်မောင်ဝင်း ခဏ မှတ်တမ်း ဟိုက အရင်တုန်းက ကျွန်တော်ဒီက ဖြစ်ပါတယ်။ အဲ့ဟိုက အများကြီး ကူညီပေးတယ်။ ဟိုက တခြား လူလာတဲ့လူများ ရှိလား မသိဘူး။ လာနေနော်။ ဒီလိုနေအောင် ဟာပေါ့ အပြင်ကလို့ ပြောရမှာပေါ့။ ဒီ ချင်းအုပ်စုထဲက မဟုတ်တဲ့ ဟိုက နောက်ပြီးတော့ ဒီမှာ ထိုင်နေတဲ့ဟာက COS က ဆရာချူ နားလေးနဲ့ အမျိုးသမီးပေါ့နော်။ သူ့ကို မိတ်ဆက်မပေးလို့ မဖြစ်ဘူး။ ဘာဖြစ်လို့လဲဆိုတော့ ကျွန်တော် အမျိုးသမီးနဲ့ အမျိုးတော်တယ်။ အဲ့ဒါကြောင့် အရှိဆုံးမှ နေရာရတယ်။ နောက်ပြီးတော့ ကျွန်တော် ဒီကနေပဲ တချို့ဟာဒီ ခေါ်ပြီးတော့ ဘာလုပ်လိုက်မယ်။ ဟိုက ပြီးသွားပြီ။ ပြီးရင် ကချင် fellowship က ဟုတ်တယ်နော်။ ပြီးရင် Falam fellowship, Falam Christian Fellowship။ Lai Christian Fellowship။ Mizo Myanmar Club သီးသန့် နောက်ပြီးတော့ Total Made Agency က နောက် ဘယ်သူ ရှိအောင်လဲ မသိ။ ရှိရင် Judson ဟုတ်တယ်။ HIC Hallelujah. Elim. Elim. ဟုတ်ပြီ။ Kuki. Full Gospel ပါလား။ FG လေ။ Full Gospel. Seven Day Adventist. Seven Day Adventist. Seven Day Adventist. Catholic. Roman Catholic. Myanmar Roman Catholic. နောက်ပြီးတော့ ဘယ်သူ ရှိအောင်လဲ။ Zomi Innkuan ပေါ့။ အင်းချမ်း Intact Zomi Innkuan နော်။ မရာ ရှိသေးတယ်။ မရာ ကျန်သေးတယ်။ အော် မရာ မရာ။ ခုနတွေ့သလား။ လာတယ် ခုနတုန်းက ဟုတ်တယ်။ EBC. အေး ဟုတ်တယ် EBC. နောက်ပြီးတော့ ကိုကိုကိုလည်း ဖော်ပြကြဖို့ ဘာလို့လဲဆိုတော့ သူက တွေ့ချင်လို့ ဟုတ်တယ် ဟုတ်တယ်။ အရေးကြီးတယ်။ COS. ဟုတ်တယ် COS. As well as home volunteer. Home volunteer. ရာဟုတ်တယ်။ ဆရာဦးတင်မောင်ဝင်းနဲ့ နောက် ဟုတ်ပြီ။ အကုန်လုံးတွေ့ပြီးပြီ။ ဇိုမီး Innkuan။ ဟုတ်ပြီ။ ကိုယ်တော်အများကြီးကျေးဇူးတင်တယ်။ အခုသူပြောချင်တာတွေပြောနေတယ်။ Kei ka min Pau Sian Mung. ကျွန်တော်နာမည် ပေါင်စန်းမုံပါတဲ့။ Tedim မြို့နယ် Dimpi ရွာ။ Dimpi ရွာ။ တဲနေ။ မှန်နေပါတယ်။ Ka nu le ka pa 1962 kumin kiteng hi. အဖေနဲ့အမေက 1962 မှာ လက်ထပ်ကြပါတယ်တဲ့။ Ko unau 11 pha in ah. ညီအစ်ကိုမောင်နှမ 11 ယောက်ရှိပါတယ်တဲ့။ ဒါကတော့ တန်ဖိုးက သိပြီးသား။ In ah tua sung panin ah a neu pen ka nau Piang Ngaih Don. ပြာငယ်တုန်းက အငယ်ဆုံးပါတဲ့။ ညီမလေး အငယ်ဆုံးပါတဲ့။ Amah pen tan lang pan tan li ciang khua a sang ka in ah tan li pan tan giat le pan ciang ah ka in ah tan 10, tan 9 le tan 10 Mandalay ah kah hi. ကိုးတန်း ဆယ်တန်း မန္တလေးမှာနေတယ်။ သူငယ်တန်းကနေ စတုတ္ထတန်းက ရွာမှာ၊ ပြီးရင် ငါးတန်းကနေ ရှစ်တန်းအထိ လက်ပံချောင်းမှာ။ Nuntakna hamsa ahih manin ah tan 10 ong lo ahih manin ah nuntakna a hamsat ciangin ah Kawl ah taikua inn sapsak in ah tua sungah sep theih bangbang ni tha pazan tuamtuamte sem hi. ဆယ်တန်းအောင်တဲ့အခါမှာတဲ့ နေရေးထိုင်ရေးပေါ့၊ စားဝတ်နေရေး အလွန်ခက်ခဲတဲ့အတွက်ကြောင့် ကုန်းပိုင်မှာ ပန်းရံအလုပ်လုပ်ပြီးတော့ ဟို အသက်မွေးဝမ်းကျောင်း ရှာနေပါတယ်တဲ့။ Tua a sep sungin ah အဲ့ဒီထဲမှာ အဲ့ဒီလုပ်နေတုန်း အတောအတွင်း Ta khat, ကလေးတစ်ယောက် ရရှိခဲ့ပါတယ်တဲ့။ သိပြီးသားပါတဲ့။ Tua in ah nuntakna a hamsat ciangin ah ni tha thalawhnate gimsa lua mahmah ka hih manin ah Singapore lam pai ding pen keiman usapi in ah ပင်ပင်ပန်းပန်း နဲ့ ရောင်းဆောင်တော့ ပင်ပင်ပန်းပန်း အဲ့လို အသက်မွေးဝမ်းကျောင်း ရှာတာကို တွေ့တော့ သူကိုယ်တိုင်ကပဲ နိုင်ငံခြားမှာ အလုပ်လုပ်ဖို့ ခိုင်းတာပါတဲ့။ Singapore ah စင်ကာပူသွားဖို့ Zangkong panin ah Singapore pen May tha 17 ni in ah မေလ 17 ရက်နေ့မှာ 15 kum in ah tung hi. 2015 မေလ 17 ရက်နေ့မှာ စင်ကာပူကို ရောက်ပါတယ်။ Singapore ah na sem thei in ah bang om thei ahih manin ah tua sung panin ah tua sung panin ah 2016 kum July tha 26 ni in ah hun nusia hi. မေလ 2015 မေလ 17 ရက်နေ့ကနေ စပြီးတော့ စင်ကာပူမှာ အလုပ်လုပ်တာ 2000 အားလုံးသိတဲ့အတိုင်းပဲ 16 ဇူလိုင်လ 26 ရက်။ Hih bangin ah hong nusiat takteh Singapore gam mi ahi zongin ah, hih Kawlgam sung pan ahi zongin ah, kuamah ciat khempeuh in hong thasiatpih, hong dahpih, hong lungkhampih in ah, hong nehnem in ah, hunte vaite a kitangsam bangbang in ah hong panpih. အဲ့လို မသေသင့်မသေထိုက်ဘဲနဲ့ သေသွားဆုံးသွားတဲ့အချိန်မှာ အားလုံးကပဲ ဒီမှာရှိတဲ့ အားလုံးကပဲ အကုန်လုံး အစစအရာရာပေါ့၊ သူ့အတွက် လုပ်ဆောင်ကူညီပေးတဲ့အတွက်ကြောင့် သိတဲ့လူရော မသိဖူးတဲ့လူရော မတွေ့ဖူးတဲ့လူရော မတွေ့ဖူးတဲ့အမျိုးရော အမျိုးမဟုတ်တော့တဲ့လူတွေကရော အားလုံး ကူညီပေးတဲ့အတွက်ကြောင့် အများကြီး ကျေးဇူးတင်ပါတယ်။ Diakdiak in ah hih ka sanggamnu luang hawm tungtang ah luang pham ding a pai theih nading hong vaihawmsak tan a mat pan hi ta leh, a tuamtuam ZISC pan hi ta leh, a kuamah ciat mate, a munmun a phoih a si tuamtuam panin ah hong vaihawmsak kuamah ciatte tungah Hun bei tampi tak zong om ding a, tha bei tampi tak zong om ding a, ngaihsutna bei zong tampi tak om ding a, tua sungah sumnu sumpa mah tawh hong hehnem a, ka lungleng ka khuangaihnate hih banah nong hehnem man un ah lungdamna tawh kei i khitui hong nulsak nek man un ah nakpi takin ah ka lungdam hi. အထူးသဖြင့် ညီမငယ် ဆုံးသွားတဲ့အချိန်မှာ အချိန်မီအောင် အချိန်မီလာဖြစ်အောင် စီစဉ်ပေးသွားတဲ့ သံရုံးက သံအမတ်ကြီးနဲ့ သံရုံးအမှုထမ်းတွေ အကုန်လုံးကို ကျေးဇူးတင်တယ်။ အဲ့ဒီမကဘူး၊ စင်ကာပူဗီဇာပါ အမြန်ဆုံးရနိုင်အောင် ဒီကပဲ စီစဉ်ပေးတဲ့အတွက်ကြောင့် အများကြီး ကျေးဇူးတင်တယ်။ ပြီးမှ အစစအရာရာ ကိုယ်နေတဲ့ ငွေရေးကြေးရေးကအစ ကူညီသွားတဲ့ အားလုံးကို ကျေးဇူးတင်ကြောင်း ပြောကြားလိုပါတယ်။ Hih banah lungdamna sum le pai tawh hi ta leh bangbang a kitangsam bangbang a hong uhte hon gen ning ci leng tam lua ahih manin ah a kuamah ciat, mate mimal khat kim ciat, ko dahna, kahna, sinkhamna, lungkhamna, sihna tungtawn ah hong dahpih, hong lunglenpih mimal khat kim ciat Topa'n mailamah ama hehpihna thupha ကူညီသွားတဲ့ a zah 30, a zah 40, a zah 100, သံ a hen hen အဖွဲ့အစည်းတွေ အကုန်လုံး ငွေရေးကြေးရေးနဲ့ ကူညီတဲ့လူတွေ အကုန်လုံးကို တယောက်ချင်း ဖော်ပြမနေတော့ပါဘူးတဲ့။ အဲ့တော့ ဒီကူညီသွားတဲ့ အားလုံးကို ဘုရားသခင်က အဆ 30၊ 60၊ 100 ကောင်းချီးပေးပါစေ။ အာမင်။ Kitangsam banah note tungah Topa'n thupha hong pia hen la. ဘုရားသခင် ကောင်းချီးပေးပါစေ။ Lungdamna thu zong gen ding tam mahmah ta se leh, gen thei ka gen nop zah zong gen thei lo ka hih manin ah, hi ciang hi ua. ကျွန်တော်ကိုယ်တိုင်က ကောင်းကောင်းမွန်မွန် မပြောတတ်ပါဘူးတဲ့။ အဲ့တော့ ဒီလောက်နဲ့ပဲ နိဂုံးချုပ်ပါရစေ။ ကျေးဇူးတင်တယ်။ ကျေးဇူးတင်ပါတယ်။ ဘယ်လိုလဲပါပါ။ ဇိုကမ်ဆိုရင်တော့ ကောင်းကောင်းတတ်တယ်။ ကောင်းကောင်းပြောတတ်တယ်။ ဟိုဥပမာနဲ့ ဒီဟာ အကုန်လုံးပြောတာ။ စကားပြောကောင်းတယ်။ အခု နည်းနည်းပါးပါး အဲ့ဒီ ဗမာစကား ယူလာတာ နည်းနည်းနည်းသွားလို့။